लद्दाख पहली यूटी थी जिसने गुज़िश्ता साल जुलाई में कोविड वैक्सीन की 100 फीसद पहली खुराक मुकम्मल की थी। सेकंड डोज अब तक 94.22 फीसद रही है। इस साल 10 अगस्त तक बूस्टर डोज 53.38 फीसद रही। Director health UT Ladakh डॉक्टर मोतोब दोरजे ने न्यूज़ 18 लद्दाख से खास बातचीत में जानकारी दी कि लद्दाख में इस महीने के आखिर तक 100 फीसद बूस्टर डोज हासिल करने का निशाना है। ताहम बहुत से अफराद यूटी से बाहर आते जाते रहते हैं, लेकिन हदफ को जल्द से जल्द हासिल करने की कोशिश भी जारी है। ལ་དྭགས་སི་ནང་ང་ཏང་ཀོ་བིད་དི་ཝེག་སི་ནེ་ཤན་བོ་ང་ཏང་ན་ནིང་ཕེབ་རུ་རི་ཏ་རིག་15 ནེ་བ་ང་ཏང་འགོ་འཛུགས་སོང་སྟེ་ནོག། ཏེ་ནེ་ཇུ་ལའི་ང་ཏང་ཏ་རིག་15 ཚག་པ་ཏེ་ནེ་ང་ཏང་ཌོས་དང་པོ་བོ་ང་ཏང་བརྒྱ་ཐོག་ནང་བརྒྱ་ཐོག་ང་ཏང་པུ་ར་ཡུ་ཊི་ནང་བཏང་ཚར་ཏེ་ནོག་ལེ། ཏེ་ནེ་མདང་ཚག་པ་ཏེ་ནེ་ཌོས་གཉིས་པ་བོ་བརྒྱ་ཐོག་ནང་94 ཐལ་ཞིག་ང་ཏང་ངི་ཐོབ་ཚར་ཏེ་ནོག་ལེ། ཏེ་ནེ་ད་པི་རི་ཀོ་ཤན་ཌོས་ཡང་ན་ཌོས་གསུམ་པ་བོ་ང་ཏང་བརྒྱ་ཐོག་ནང་ནེ་54 ཚག་པ་ང་ཏང་དག་ས་བཏང་ཚར་ཏེ་ནོག་ལེ། और प्रिकॉशन डोज को लेकर अभी कितना स्टेटस चल रहा है और कब तक प्रिकॉशन डोज आप पूरा कर लेंगे? པི་རི་ཀོ་ཤན་ཌོས་ཡང་ན་ཌོས་གསུམ་པ་བོ་ང་ཏང་དག་ས་ཚག་པ་བརྒྱ་ཐོག་ནང་ནེ་53 ནང་ཆུ་ཚོད་3 ཙོགས་ཤིག་ང་ཏང་བཏང་ཚར་ཏེ་འདུག་ལེ། ཏེ་ནེ་ད་ང་ཞེ་འི་བོ་ཚར་བཅུག་ཅེས་པོ་ང་ཏང་ཨིན་ན་ཨ་ག་སི་མཇུག་ཚག་པ་ང་ཞེ་བརྩོན་འགྲུས་ཅོ་ཅེས་ཨིན་གི་ཚང་མ་ང་ཏང་པི་རི་ཀོ་ཤན་ཌོས་ང་ཏང་ཙམ་ཞིག་ལ་དྭགས་སི་ནང་ང་ཏང་མི་བཞུགས་ཏེ་ཡོད་ཚང་མ་ང་ཏང་བཏང་ཅེས་ང་ཞེ་བརྩོན་འགྲུས་ཨིན་ལེ། ད་ཏེ་བས་ན་ཏེ་ནེ་ཡང་སྐལ་ལ་ཁ་ཅིག་ཡོང་འདུག་ལེ། ཏེ་བའི་སྐོར་ལ་ང་ཏང་སིང་ནེ་ཞུ་ཨིན། बहुत से ऐसे लोग हैं जो बेनिफिशियरीज हैं जो फर्स्ट डोज या सेकंड डोज के बाद लद्दाख से बाहर चले गए, उनको इंक्लूड कैसे किया जा सकता है? क्या, क्योंकि ये एक चैलेंज हो सकता है क्योंकि उनको थर्ड वैक्सीनेशन जो बूस्टर डोज है उनको कैसे लगेगा, इसका कोई ट्रैक नहीं रहता। ཌོས་དང་པོ་བོ་ཀོ་བིད་ཝེག་སི་ནེ་ཤན་བཏང་ཟ་ནེ་ད་ང་ཏང་ཅི་ཟེར་ན་གོ་མ་གོ་མ་འི་ནད་ཡམས་བོ་སོ་མ་སོང་པ་སང་མི་ཚང་མ་ང་ཏང་མ་ཨ་ཟུག་ནག་པོ་སྐྱོད་དེ་ཏེ་ནེ་ང་ཏང་ལ་དྭགས་པ་ཨིན་ཅིག་ལ་དྭགས་སི་ཕི་ལོག་ནེ་ལ་དྭགས་ས་ལ་ཤོ་ཡོང་ཁན་ཨིན་ཅིག་ཡང་ང་ཏང་འི་སར་ཇང་ཨེ་པི་ང་ཏང་ཀུ་ལི་ནང་ཕི་ལོག་ལ་ཤེད་པ་ཡོངས་ཏེ་ཏེ་ཚང་མ་ང་ཏང་ན་ནིང་བཏང་སྟེ་ནོག། བརྒྱ་ཐོག་ནང་བརྒྱ་ཐོག་བཏང་ཉན་ཏེ་ནོག་ལེ། ཏེ་ནེ་ཌོས་གཉིས་པ་ང་ཏང་བཏང་ཟ་ནེ་ཏེ་ནང་ནེ་ལ་དྭགས་སི་མན་ཁན་མང་པོ་ཏེ་ནེ་ཕི་ལོག་ག་རང་རང་ཁང་པ་ལོགས་སུ་སྐྱོད་དེ་མི་འདུག་པིན། ཏེ་ནེ་ང་ཏང་བརྒྱ་ཐོག་ནང་ནེ་94 ང་ཏང་བཏང་ཉན་ཏེ་ནོག། ད་ཌོས་གསུམ་པ་ཡང་ནི་པི་རི་ཀོ་ཤན་ཌོས་ང་ཏང་དག་ས་བཏང་ཟ་ནེ་མ་མང་པོ་ཞིག་ཀ་གུན་ང་ན་ནིང་ང་ཏང་ཨོག་ཊོ་བར་སེབ་ཊེམ་བར་ཨོག་ཊོ་བར་ན་ཌོས་གཉིས་པ་བཏང་སྟེ་ང་ཏང་ཨིན་པིན། ཁོང་ཚང་མ་ཁོང་རང་ཡུལ་གུན་ན་འི་ཀ་གུན་གྲང་མོ་སོང་པ་སང་ལོགས་སུ་སྐྱོད་དེ་མི་འདུག་པིན། ད་ཏེ་ནང་ནེ་མ་མང་པོ་ཞིག་ཡང་ང་ཏང་འི་རུ་ལ་ཤོ་ལ་ལོགས་ཏེ་མ་འོངས་པ་སང་ཏེ་ནེ་ང་ཏང་ཏེ་བོ་ཁོང་བཙལ་ཅེས་སུ་མ་ཀག་སྤེག་ཆ་རུག། ཏེ་བོ་ཏེ་ནེ་ང་འི་ཕེ་མ་ཅེ་ལེན་ཇ་ཆེན་མོ་ཞིག་ཨིན།